ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܒܟܠ ܐܘܣܬܪܠܝܐ ܘܢܝܘܙܝܠܢܕ، ܟܠ ܡܬܥܡܪܢܝܬܐ، ܩܕܡܬܐ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ، ܪܝܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ. ܐܕܝܘܡ ܩܕܡܬܐ ܕܫܒܬܐ، 25 ܒܐܕܪ 2017، 25 ܒMarch 2017. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܐܬܐ ܩܬܘܟܘܢ ܡܢܕܪܫ ܡܢ ܣܝܕܢܝ، ܡܢ ܣܬܘܕܝܘ. ܐܕܝܘܡ ܒܢܝ̈ ܐܘܡܬܝ ܓܘ ܕܐܗܐ ܚܘܪܙܐ ܕܐܟܝ ܕܐܢܐ ܗܡܫܐ ܐܡܝܢܐܝܬ ܬܘܢܝܘܢ، ܒܗܡܙܡܚ ܒܘܬ ܨܒܘܬܢ ܒܘܫ ܐܢܢܩܝܬܐ ܝܠܗ ܘܐܝܟܢܝܘܬܐ ܕܥܡܢ. ܐܝܢܐ ܚܕܐ ܗܡܙܡܬܐ ܙܥܘܪܬܐ ܒܬ ܐܙܠܚ ܠܐܝܟܢܝܘܬܐ ܕܥܝܪܩ، ܣܘܪܝܐ ܘܟܠܢܐܝܬ ܡܕܢܚܐ ܡܨܥܝܐ، ܝܢ ܓܘ ܡܥܪܒܐ ܕܐܣܝܐ. ܒܢܝ̈ ܐܘܡܬܝ، ܒܚܙܝܐ ܝܬܘܢ ܡܕܢܚܐ ܕܐܣܝܐ، ܡܕܢܚܐ، ܬܝܡܢܐ ܕܐܣܝܐ، Southeast Asia، ܘܡܕܢܚܐ ܕܐܣܝܐ ܪܒܐ ܡܘܢܬܝ ܠܗܘܢ ܡܢ ܣܒܒ ܒܘܫ ܙܘܕܐ ܦܪܡܝܬܐ ܗܘܐ ܠܗ ܒܕܐܢܝ ܐܬܪ̈ܘܬܐ، ܐܝܟ ܟܘܪܝܐ ܝܠܗ، ܐܝܟ ܓܦܢ ܝܠܗ، ܐܝܟ China ܝܠܗ، ܐܝܟ ܐܬܪ̈ܘܬܐ ܐܚܪ̈ܢܐ، ܒܝܬܢܡ ܝܠܗ ܘܐܚܪ̈ܢܐ ܐܚܪ̈ܢܐ. ܒܐܬܝܐ ܝܠܗ ܗܠ ܒܨܠܝܐ ܓܘ ܐܘܩܝܢܘܣܝܐ ܩܐ ܐܘܣܬܪܠܝܐ، ܢܝܘܙܝܠܢܕ. ܡܢܬܝܬܐ ܒܘܫ ܙܘܕܐ ܗܘܐ ܠܗ ܡܢ ܣܒܒ ܐܢܝ ܐܬܪ̈ܘܬܐ ܥܒܝܕܐ ܝܢܐ ܟܡܐ ܓܗ̈ܐ conferences ܘܣܙܓܪܐ ܝܢܐ ܠܩܛܥܝܬ̈ܐ ܕܥܒܕܝ ܫܠܡܐ ܒܝܢܬܝܗܝ ܕܗܘܐ ܫܝܢܐ. ܡܕܢܚܐ ܡܨܥܝܐ ܗܕܟܐ ܠܐ ܝܠܗ. ܡܕܢܚܐ ܡܨܥܝܐ ܒܢܝ̈ ܐܘܡܬܝ، ܐܦܢ ܒܚܙܝܐ ܝܬܘܢ 22 ܐܬܪ̈ܘܬܐ ܥܪ̈ܒܝܐ ܝܢܐ ܓܘܗ، ܐܢܝ ܒܘܫ ܪܒܐ ܝܢܐ، ܐܝܬܢ ܬܘܪܟܝܐ، ܐܝܪܢ، ܐܝܣܪܐܝܠ، ܘܐܘܦ ܐܢܝ ܝܢܐ ܓܘ ܕܐܗܐ power. ܐܝܢܐ ܟܠܢܐܝܬ ܒܚܙܝܐ ܝܬܘܢ، ܐܡܝܢܐܝܬ، ܩܛܠܐ ܘܦܪܡܢܐ ܘܦܠܫܐ ܘܩܪܒܐ ܕܫܪܘܝܐ ܝܢܐ، ܐܦܢ ܕܦܝܫܐ ܝܢܐ ܚܘܪܒܣܐ ܒܐܬܪ̈ܘܬܐ ܐܚܪ̈ܢܐ، ܐܬܪ̈ܘܬܐ ܒܘܫ ܓܘܪ̈ܐ، ܐܝܢܐ ܡܨܝ ܗܘܐ ܕܐܢܝ ܙܐ ܐܝܟ ܕܐܢܐ ܐܬܪ̈ܘܬܐ ܕܡܕܢܚܐ ܕܐܣܝܐ، ܝܢ ܡܕܢܚܐ ܬܝܡܢܐ ܕܐܣܝܐ، Southeast Asia، ܗܘܝ ܗܘܐ ܠܗܘܢ ܗܡܙܡܝܬ̈ܐ ܡܥܘܝܕܠܐ ܒܘܫ ܨܦܝܝ، ܗܡܙܡܬܐ ܠܫܝܢܐ ܘܩܛܥܝܬ̈ܐ ܘconferences ܚܝܠܢ̈ܐ، ܗܕܟܐ ܠܐ ܝܠܗ. ܐܘܡܘܬ̈ܐ ܕܝܢܐ، ܥܡܐ ܕܝܢܐ ܒܚܝܐ، ܩܘܡܐ ܕܝܢܐ ܒܚܝܐ ܓܘ ܡܕܢܚܐ ܡܨܥܝܐ، ܐܝܟ ܥܪܒܝܐ ܝܢܐ، ܦܪܣܝܐ ܝܢܐ، ܬܘܪܟܝܐ ܝܢܐ، ܝܗܘܕܝܐ ܝܢܐ، ܐܢܝ ܕܪܩܘܒܠ ܕܥܘܝܕܠܐ ܝܢܐ. ܒܕܐܗܐ ܝܠܗ ܕܒܚܙܝܐ ܝܬܘܢ ܐܢܐ ܟܝܘܢ ܕܢܘܣܐ، ܗܠܒܬ ܟܠ ܚܕ ܐܬܪܐ ܩܐ ܓܢܗ ܒܪܫܚܐ ܝܠܗ ܡܫܟܘܚܐ allies، ܘܙܒܢܐ ܟܟ̈ܐ، ܥܩܘܪ̈ܐ، ܘܡܦܠܘܚܐ ܝܢܐ ܕܪܩܘܒܠ ܕܥܘܝܕܠܐ. ܒܚܙܝܐ ܝܬܘܢ ܚܕ ܥܕܢܐ ܗܘܐ ܠܗ ܒܠ ܡܨܪ ܘܣܘܪܝܐ ܚܕ ܚܘܝܕܐ، ܥܕܢܐ ܕܓܡܠ ܥܒܕ ܢܐܨܪ، ܠܐ ܡܘܢܬܝ ܠܗܘܢ ܪܒܐ. ܘܠܐ ܣܒܒ ܐܢܐ ܥܡܐ ܠܐ ܝܢܐ ܣܙܓܘܪܐ ܡܥܘܝܕܠܐ. ܐܦܢ ܕܝܢܐ ܚܕ ܠܫܢܐ، ܚܕ ܕܝܢܐ، ܗܝܡܢܘܬܐ ܝܠܗ ܡܫܠܡܢܬܐ، ܐܝܢܐ ܠܐ ܝܗܘܐ ܣܙܓܘܪܐ ܡܥܘܝܕܠܐ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܓܘ ܡܕܢܚܐ ܡܨܥܝܐ ܗܠܐ ܠܐ ܝܠܗ ܫܘܠܠܗ، ܠܦܢܐ ܝܠܗ، ܠܦܐ ܚܝܠܢܐ ܕܢܘܝܪܐ ܝܠܗ ܬܡܐ. ܒܕܐܗܐ ܝܠܗ، ܥܡܐ ܐܫܘܪܝܐ ܓܪܓ ܗܝܒܝ ܗܘܐ ܪܒܐ ܚܝܠܢܬܐ ܗܘܝܐ، ܦܪܝܫܐܝܬ ܓܘ ܕܐܢܐ ܥܕܢܬ̈ܐ ܕܐܕܝܐ ܕܗܘܝܐ ܝܢܐ ܐܢܐ ܩܛܠܐ ܦܪܡܢܐ ܝܢܐ genocides، ܕܘܢܝܐ ܥܒܕܐ ܝܠܗ react ܠܕܐܗܐ ܡܢܕܝ، ܡܚܙܘܝܐ ܝܠܗ ܚܕ ܒܪܩܠܐ ܠܕܐܗܐ ܡܢܕܝ، ܘܒܓܘܓܐ ܝܠܗ. ܩܕ ܘܨܐ ܓܕ ܣܝܡܐ ܠܗ ܦܪܝܡܐ ܠܗܘܢ ܐܢܓܠܣܢܝ̈ܐ، UN، League of Nations ܚܘܕܒܪܢܘܬܐ ܝܗܘܐ. عصبة الأمم، ܚܘܕܒܪܢܘܬܐ ܝܗܘܐ. ܐܝܢܐ ܥܕܢܬܐ ܐܚܪܝܐ ܒܚܙܝܐ ܝܬܘܢ ܒܫܡܥܐ ܝܘܚ، ܐܢ ܚܕ ܩܝܘܢܕܝܢܘܣ، ܚܕ ܣܘܪܐ، ܚܕ 100 ܐܢܫ̈ܐ ܡܝܬܐ ܝܢܐ، ܦܝܫܐ ܩܛܝܠܐ ܒܚܕ ܦܠܢ power، ܓܘ ܥܝܪܩ ܝܐ ܓܘ ܣܘܪܝܐ، ܒܚܙܝܐ ܝܬܘܢ ܐܬܪ̈ܘܬܐ ܓܘܪ̈ܐ ܐܝܟ ܐܡܪܝܟܐ، ܐܝܟ ܝܘܪܘܦ، ܥܒܕܐ ܝܢܐ reaction، ܘܒܓܘܓܐ ܝܢܐ. ܣܝܡܐ ܠܗ ܒܥܕܢܐ ܚܠܛܐ ܦܝܫܠܗ ܡܚܝܬܐ، ܗܘܝܐ ܒܕܐܢܐ ܥܕܢܬ̈ܐ ܐܗܐ ܡܢܕܝ ܩܘܡܐ، ܗܕܟܐ ܠܐ ܩܘܡܐ ܗܘܐ. ܐܝܢܐ ܟܠܢܐܝܬ ܗܘ ܡܢܕܝ ܕܐܬܐ ܠܗ ܒܘܫ ܥܡܐ ܐܫܘܪܝܐ ܙܐ ܪܒܐ ܗܘܐ ܠܗ ܕܝܗ. ܩܛܠܐ ܕܐܒܘܢ̈ܐ، ܩܛܠܐ ܕܪ̈ܒܢܝܬܐ ܐܝܬ ܗܘܐ، ܩܛܠܐ ܕܪܒܐ ܡܢ ܨܒܝ̈ܐ ܙܥܘܪ̈ܐ ܒܫܢ̈ܐ، ܩܛܠܐ ܕܢܩܒ̈ܐ، ܗܘܐ ܠܗ ܢܫ̈ܐ ܓܘ عراق، ܡܢ 2003 ܗܠ ܐܕܝܐ، ܘܓܘ ܣܘܪܝܐ ܗܘ ܡܢܕܝ ܗܠ ܝܠܗ ܦܪܝܫ ܚܕ ܠܩܕܡܐ ܐܗܐ ܡܝܙܠܬܐ ܗܠ ܝܠܗ، ܐܘܪܚܐ ܝܠܗ ܕܪܗܝܒܝܘܬܐ. ܐܢ ܟܠ ܦܘ̈ܐ ܐܝܬ ܠܗܘܢ ܐܝܕܐ ܓܘ ܡܚܝܬܐ ܕܥܡܐ ܐܫܘܪܝܐ ܓܘ ܕܐܗܐ ܡܕܢܚܐ ܡܨܥܝܐ ܠܦܢܐ. ܐܝܢܐ ܥܡܐ ܐܬܘܪܝܐ ܟܠܢܐܝܬ ܓܪܓ ܬܚܡܢ ܕܚܨܚ ܠܗ ܓܢܗ ܗܠ ܕܐܩܠܝܡܐ ܐܬܘܪܝܐ ܓܘ ܓܪܒܝܐ. ܐܡܪܝܟܐ ܘܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܥܡܗ، coalition، ܐܢܝ ܓܘ ܐܗܐ dossier ܐܬܘܪܝܬܐ ܒܐܝܕܝܗܝ ܝܠܗ. ܐܘܦ ܙܐ ܪܘܣܝܐ ܚܘܬܗ ܚܘܬܗ ܣܘܙܓܪܬܐ ܝܠܗ ܠܕܐܗܐ ܡܢܕܝ. ܒܚܙܝܐ ܝܬܘܢ ܐܢܐ ܐܬܪܐ ܕܚܘܪܐ ܕܐܬܘܪ̈ܝܐ ܐܝܟ ܕܐܡܪܚ ܝܠܗ Japan، ܝܥܢܝ ܚܘܬܗ ܚܘܬܗ ܦܠܚܐ ܝܢܐ ܠܕܐܗܐ ܡܢܕܝ. ܘܗܠ ܕܐܗܐ ܠܘܡܕܐ ܫܩܠ ܫܘܦܐ ܕܐܫܘܪܝܐ ܓܘ ܛܘܟܝܘ، ܩܕ ܐܗܐ ܫܘܠܛܢܐ ܝܬܘܢܝ، ܐܝܢܐ ܒܥܝ ܐܘܦ ܙܐ ܗܠ ܒܕܐܗܐ ܥܕܢܐ ܡܠܘܚܘܢ ܐܡܪܝܟܐ ܒܘܫ ܙܘܕܐ ܕܗܘܝ ܠܗ ܚܠܘܨܝܐ، ܝܐ ܓܘ ܦܠܝܬܐ ܕܡܕܢܚܐ ܡܨܥܝܐ ܡܢܕܪܫ، ܩܐ ܛܘܦܣܐ ܬܚܡܘܢܐ ܝܢܐ ܕܦܠܝ ܠܗ ܠܝܒܝܐ ܠܬܪܝ ܬܠܬܐ ܩܛܥ̈ܐ، عراق ܠܗܕܟܐ، ܐܩܠܝܡ̈ܐ ܙܘܕܐ ܝܬܒܝ ܓܘܗ، ܣܘܪܝܐ ܒܠܟܐ ܕܗܘܝܐ ܚܕ ܬܪܝ ܬܠܬܐ ܦܘ̈ܐ. ܐܢܐ ܬܚܡܢܝܬ̈ܐ ܒܢܝ̈ ܐܘܡܬܝ، ܝܢܐ ܓܘ ܚܕ sovereign state، ܝܢܐ ܗܘܝ ܐܝܟ federalism، ܝܐ ܚܕܟܡܐ ܒܘܫ ܙܘܕܐ ܓܪܘܣܬܢܝ federalism، ܣܒܒ ܐܗܐ ܐܩܠܝܡܝܘܬܐ ܓܘ عراق ܠܐ ܦܠܚ ܠܗ، ܐܚܟܝ ܩܘܪܕܝܐ ܫܩܠ ܠܗܘܢ، ܐܚܪ̈ܢܐ ܠܐ ܫܩܠ ܠܗܘܢ. ܘܟܡܐ ܟܘܪܕܣܬܢ̈ܐ ܒܥܝ ܡܩܝܡܝ ܫܚܬܢܣܬܢ̈ܐ ܓܘ ܡܕܢܚܐ ܡܨܥܝܐ. ܐܗܐ ܚܠܛܐ ܝܠܗ، ܐܗܐ ܟܠܗ ܝܗܘܐ ܠܚܘܫܒܢܐ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ. At the expense of the Assyrian plight. ܐܢ ܡܢܕܝܢ̈ܐ ܕܥܒܝܕܐ ܝܢܐ. ܐܡܪܝܟܝ̈ܐ ܒܢܝ̈ ܐܘܡܬܝ، ܐܕܝܐ lobby ܕܝܠܗ ܠܚܕܪ̈ܘܢܐ ܕܡܝܩܪܐ ܬܪܡܦ، ܐܦܢ ܓܢܗ ܡܫܝܚܝܐ ܝܠܗ، ܬܘܕܝܬܐ، ܐܝܢܐ ܚܬܢܗ ܠܐ ܝܠܗ ܡܫܝܚܝܐ، ܒܪܬܗ ܐܘܦ ܗܝ convert ܗܘܝܬܐ ܝܠܗ ܠܝܗܘܕܝܘܬܐ، ܗܝܡܢܘܬܐ، ܘܐܚܪ̈ܢܐ ܥܒܕܐ ܝܢܐ influence ܥܠܘܗ ܚܕ ܓܗܐ ܒܚܠܛܐ. ܐܝܢܐ ܠܐ ܐܙܠ ܗܪܒܐ ܠܩܕܡܝܐ، ܩܕ ܓܘ ܕܥܬܝܕ، ܒܢܝ̈ ܐܘܡܬܝ ܐܢܐ policy ܕܐܡܪܝܟܐ ܓܪܓ ܐܘܦ ܐܢ ܦܠܚܢܝ ܥܡ ܐܬܪ̈ܘܬܐ ܓܘܪ̈ܐ، ܐܢܐ powers ܚܝܠܢ̈ܐ، ܩܐ ܛܘܦܣܐ ܐܝܟ China ܝܠܗ، ܐܝܟ Japan ܝܠܗ، ܐܝܟ European Union ܝܠܗ، ܐܝܟ ܪܘܣܝܐ ܝܠܗ، ܐܢܐ ܢܩܝܬܐ ܝܠܗ ܕܐܢܐ ܝܐ ܐܝܟ India ܘ South American Union، ܐܢܐ ܓܪܓ ܐܢܐ powers ܗܘܝܐ ܝܢܐ ܩܐ ܓܢܝܗܝ ܚܝܠܢ̈ܐ ܝܢܐ. ܡܕܢܚܐ ܡܨܥܝܐ ܡܨܐ ܗܘܐ ܚܕ power ܪܒܐ ܚܝܠܢܐ ܗܘܐ ܗܘܐ ܐܢ ܟܠ ܐܢܐ ܐܬܪ̈ܘܬܐ ܕܡܕܢܚܐ ܗܘܝ ܚܘܝܕܐ ܡܘܝܕܠܐ ܘNorth Africa. ܐܝܢܐ ܡܦܫܡܢܬܐ ܝܠܗ ܠܐ ܝܢܐ ܡܨܝܐ ܚܝܕܝ. ܚܝܘܕܐ ܝܢܐ ܩܕ ܕܐܟܝ ܟܠܦܝ ܐܘܝܕܠܐ، ܕܐܟܝ ܡܚܝ ܐܘܝܕܠܐ. ܐܝܢܐ ܠܐ ܝܢܐ ܚܝܘܕܐ ܩܐ ܫܝܢܐ، ܩܐ ܚܝܠܐ، ܩܐ ܫܠܡܐ، ܘܩܐ ܛܘܦܣܐ ܩܡܘ ܐܬܘܪ̈ܝܐ ܓܪܓ ܐܢܐ ܟܡܐ ܫܢ̈ܐ ܗܘܝ ܡܩܘܚܐ ܠܗܩܘܬܝܗܝ ܘܥܪ̈ܒܝܐ ܟܠܗ ܒܝܕܥܝܐ ܝܢܐ ܐܝܟܐ ܝܠܗ ܐܫܘܪ، ܐܝܟܐ ܝܠܗ ܐܪܥܐ ܕܐܬܘܪ. ܘعراق ܕܝܘܡ ܝܘܡܐ، ܣܘܪܝܐ ܚܕ ܣܗܡܐ، ܐܝܪܢ ܚܕ ܣܗܡܐ، ܝܬܝܒܐ ܝܢܐ ܠܐܪܥܐ ܩܕܝܫܬܐ ܕܐܬܘܪ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܒܬ ܚܙܚ ܐܢ ܫܘܚܠܦ̈ܐ ܪܒܐ ܓܘܪ̈ܐ، ܘܒܠܟܐ ܕܐܡܪܝܟܝ̈ܐ ܓܘ ܕܥܬܝܕ ܒܚܙܚ ܡܚܝ ܠܕܐܗܐ ܓܒܐ ܠܕܗܘ ܓܒܐ ܒܘܫ ܙܘܕܐ، ܐܘܪܘܣܢܝܐ ܗܕܟܐ ܙܐ ܠܐ ܝܠܗ ܟܠ ܩܛܪܐ ܐܢܐ ܪܗܝܒܝ̈ܐ ܙܐ ܒܢܝ̈ ܐܘܡܬܝ، ܣܒܒ ܐܗܐ crescent ܫܝܥܝܐ ܘܝܠܗ ܡܚܝܐ ܓܘ عراق ܠcrescent ܣܘܢܝܐ، ܦܛܢܐ ܒܪܝ ܠܗ ܡܢ عراق ܘܫܦܚ ܠܗ ܓܘ ܣܘܪܝܐ ܐܕܝܘܡ. ܒܚܙܝܐ ܝܬܘܢ ܡܢ ܬܡܐ ܒܪܝ ܠܗ قصد، ܣܘܢܝܐ ܦܝܫ ܠܗܘܢ oppressed ܗܘܝܐ، ܦܝܫܐ ܙܠܝܡܐ ܒܘܬ ܩܘܪܕܝܐ ܘܒܘܬ ܫܝܥܝܐ ܥܪܒܝܐ ܡܫܠܡܢ̈ܐ ܕعراق، ܘܐܗܐ ܐܬܐ ܠܗ ܒܪܝܫܐ، ܘܐܢܐ ܚܙܐ ܠܗܘܢ ܠܝܬ ܠܗܘܢ ܚܕ ܟܪܐ ܐܚܪܢܐ ܐܠܐ ܕܐܗܐ extremism ܡܚܙܐ ܠܗ، ܐܩܠܝܡ̈ܐ ܠܐ ܫܩܠ ܠܗܘܢ، ܓܘ ܒܓܕܕ ܠܐ ܝܗܘܐ ܫܘܝܐ، ܠܝܬ ܗܘܐ ܠܗܘܢ ܪܒܐ ܚܝܠܐ، ܬܘܠܩ ܠܗܘܢ ܟܠ ܡܢܕܝ ܩܕ ܐܢܝ ܡܘܪܚܛܐ ܗܘܝܐ ܐܬܪܐ، ܒܥܕܢܐ ܕܡܫܠܡܢܘܬܐ ܡܢ ܥܕܢܐ ܕܡܘܚܡܕ ܘܗܠ ܐܕܝܐ 1300 ܫܢ̈ܐ، ܣܘܢܝܐ ܡܪܚܘܛܐ ܗܘܐ عراق. ܐܢܐ خليفة ܟܠܗ ܗܘܝܐ ܝܢܐ ܣܘܢܝܐ. ܒܕܐܗܐ ܝܠܗ ܐܢܝ ܩܛܪ̈ܐ ܕܡܫܠܡܢܘܬܐ، ܐܗܐ ܢܘܪܐ ܬܢܘ ܐܬܐ ܠܗ ܘܠܬܐ ܕܢܘܪܗ ܠܘܚ ܠܗ، ܐܘܦ ܙܐ ܠܡܫܝܚܝ̈ܐ ܬܡܐ ܠܐܫܘܪ̈ܝܐ ܦܪܝܫܐܝܬ، ܩܕ ܝܢܐ ܬܘܗܡܝ̈ܐ ܐܨܠܝ̈ܐ ܕعراق ܘܣܘܪܝܐ ܘܬܘܪܟܝܐ ܘܐܝܪܢ. ܐܚܢܢ ܬܘܗܡܝ̈ܐ ܬܡܐ ܝܘܚ، ܪܒܐ ܐܫܘܪ̈ܝܐ ܫܕܘܪܐ ܝܗܘܘ ܩܬܐ ܡܪܬܢ ܕܐܟܝ ܡܪܬ ܐܚܢܢ ܐܬܘܪ̈ܝܐ، ܐܘܦ ܚܕ ܣܗܡܐ ܕܐܝܪܢ، ܕܐܬܘܪ ܝܠܗ، ܩܘܝ، ܦܪܝܫܐܝܬ ܒܠܟܐ ܕܐܢܐ ܝܢܐ citizen ܕܗܘ ܐܬܪܐ، ܒܟܬܒܐ ܩܬܝ ܒܠܟܐ ܦܝܫܐ ܝܢܐ ܡܘܠܦܐ ܒintelligence ܕܐܝܪܢ. ܐܪܥܐ ܕܐܪܕܘ ܒܢܝ̈ ܐܘܡܬܝ ܐܝܪܢ، ܐܕܝܘܡ ܒܚܙܝܐ ܝܬܘܢ، ܐܝܗܐ خوزستان، ܚܘܙܝ، ܐܝܗܐ ܕܐܬܘܪ ܝܠܗ. ܢܘܝܛܐ ܕܐܝܪܢ ܘܓܙܐ ܕܐܝܪܢ 90 ܓܘ 100 ܦܠܛܐ ܠܗܘܢ ܬܡܐ. ܐܢܐ ܟܠܝܗܝ ܗܘܝܢܐ ܕܐܬܘܪ. ܠܐ ܝܠܗ ܐܚܟܝ ܥܝܪܩ ܕܐܕܝܘܡ ܟܠܗ ܐܬܘܪ ܗܘܝܬܐ، ܬܡܐ ܙܐ ܐܬܘܪ ܗܘܝܬܐ ܝܠܗ. ܣܘܪܝܐ، ܡܪܘܐ ܕܐܬܘܪ. ܚܕ ܣܗܡܐ ܓܘܪܐ ܗܠ Mediterranean ܕܐܬܘܪ ܗܘܝܐ ܝܠܗ. ܬܘܪܟܝܐ ܕܐܕܝܘܡ، ܣܗܡܐ ܓܘܪܐ ܬܘܪܟܝܐ ܕܐܬܘܪ ܗܘܝܐ ܝܠܗ. ܐܝܬܐ ܒܘܬ ܕܐܗܐ ܝܠܗ ܠܐ ܗܘܝ ܒܪܓܫܝܬܐ ܗܡܙܘܡܐ، ܐܚܢܢ ܗܡܙܘܡܐ ܝܘܚ authentically ܬܫܥܝܬܐ، ܫܪܝܪܬܐ. ܐܢ ܒܥܝ ܪܒܐ ܨܚܨܝ، ܐܙܠܝ ܓܘ ܬܫܥܝܬܐ، ܐܙܠܝ ܓܘ Encyclopedia Britannica، ܐܙܠܝ ܓܘ American Encyclopedias ܦܪ̈ܝܫܐ، ܒܚܙܝ ܩܕ ܥܒܪܝ ܒܕܘܪ ܠܬܫܥܝܬܐ ܒܚܙܝ ܒܩܪܝ ܠܗ. ܩܕ ܐܢܐ ܐܪ̈ܥܬܐ ܕܐܪܕܘ ܗܘܝܐ ܝܢܐ. ܐܢܐ ܐܪ̈ܥܬܐ ܕܐܡܪܚ ܚܕ ܣܗܡܐ ܕܐܝܪܢ ܝܠܗ ܕܐܬܘܪ، ܘܦܐܘ under occupation ܝܠܗ، ܐܦܢ ܐܬܘܪ̈ܝܐ ܠܐ ܡܚܙܝ ܠܗ ܐܗܐ ܡܢܕܝ ܡܙܕܘܥܬܐ، ܐܝܢܐ ܐܗܐ ܫܪܪܐ ܝܠܗ، ܟܕ ܗܡܙܡܚ ܠܗ ܐܚܢܢ ܓܘ forums، ܓܘ international forums، ܐܢܐ ܕܝܘܢ ܓܘ ܕܐܗܐ ܕܝܙܢ ܕܐܗܐ forum ܕUN، ܟܬܢܢ ܐܘܦ ܐܝܪܢ ܬܘܬܐ ܝܠܗ ܠܚܕܟܡܐ ܐܪ̈ܥܬܐ ܙܘܒܛܢܐ ܕܐܬܘܪ. ܘܐܝܪܢ ܒܐܟܠܐ ܝܠܗ ܡܢ ܕܘܠܬܐ ܕܐܬܘܪ. ܐܝܢܐ ܩܐ ܓܦܢ ܐܡܪܐ ܝܗܘܐ ܩܡܘ ܡܩܘܡܐ ܝܬܘܢ ܐܢܐ ܐܬܘܪ̈ܝܐ، ܐܢܐ ܕܝܬܘܢ ܐܡܪܐ Assyrians، ܐܝܢܐ ܠܐ ܝܢܐ Assyrian، ܡܢ ܐܨܠܐ ܬܘܪܐ ܕܓܘܠܦܢ̈ܐ، ܝܥܢܝ ܠܐ ܡܨܘ. ܐܢܐ ܝܢܐ ܡܫܝܚܝ̈ܐ، ܐܢܐ أقلية ܝܢܐ، ܐܢܐ ܐܨܠܐ ܒܠܟܐ ܠܐ ܝܠܗ ܐܬܘܪܝܐ. ܐܝܢܐ ܐܝ ܙܕܘܥܬܐ ܝܠܗ ܡܢ ܕܐܗܐ ܡܢܕܝ ܝܠܗ، ܩܕ ܐܢܝ ܙܐ، ܐܢ ܐܬܘܪ ܩܝܡܢܝ، ܪܒܐ ܡܢ ܡܠܬ̈ܐ ܓܘ ܡܕܢܚܐ ܡܨܥܝܐ ܒܙܕܥܐ ܝܢܐ ܡܢ ܐܬܘܪ، ܩܡܘ؟ ܦܪܝܫܐܝܬ ܝܗܘܕܝ̈ܐ. ܩܡܘ ܝܗܘܕܝ̈ܐ ܒܙܕܥܐ ܝܢܐ ܡܢ ܐܬܘܪ؟ ܡܢ ܣܒܒ ܬܠܬܐ ܓܗ̈ܐ ܐܬܘܪ̈ܝܐ ܬܘܠܡܐ ܝܢܐ. ܘܟܡܐ ܓܗ̈ܐ ܡܚܝܫܐ ܝܢܐ ܡܚܝܐ ܚܘܝܕܐ، ܣܒܒ ܝܗܘܕܝ̈ܐ ܟܡܐ ܐܘܓܓ̈ܐ ܗܘܘ ܦܠܫܝ ܗܘܘ ܡܘܝܕܠܐ، ܩܛܠܝ ܗܘܘ ܡܘܝܕܠܐ. ܐܬܘܪ ܝܗܘܐ ܕܐܙܠ ܡܫܠܝܐ ܗܘܐ ܠܗܘܢ، ܡܚܝܐ ܗܘܐ ܠܗܘܢ، ܩܕ ܚܝܕܝ ܗܘܘ ܡܘܝܕܠܐ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܐܬܘܪ ܦܘܪܚܐ ܝܠܗ، ܘܒܐܬܘܪ ܒܝܬܒܐ ܝܢܐ، ܡܕܢܚܐ ܡܨܥܝܐ ܠܐ ܝܠܗ ܫܘܠܠܗ، ܒܚܙܚ ܦܠܛܐ ܫܦܝܪܐ، ܒܚܝܠܐ ܕܡܪܝܐ ܐܠܗܐ ܩܕ ܥܝܪܩ ܘܣܘܪܝܐ ܙܐ ܫܠܠܝ، ܐܢ ܠܐ ܦܠܝ ܠܗܘܢ، ܓܪܓ ܦܠܝ ܠܗܘܢ ܠconfederation ܝܐ ܥܒܕܝ ܠܗܘܢ federalism، فدراليات، ܗܘܝܢܝ ܩܝܡܝܢܝ ܟܡܐ، ܠܐ، ܚܕ ܐܬܪܐ ܠܐ ܡܨܐ ܗܘܝ ܠܗ ܚܕ region. ܘܩܪܝ ܠܗ ܐܬܪܐ ܐܝܟ ܥܝܪܩ ܕܝܗ ܐܚܟܝ region ܩܐ ܩܘܪܕܝ̈ܐ، ܟܫܚܬܢܣܬܢ ܡܘܩܡܐ ܝܢܐ، ܐܝܢܐ ܟܠܐ ܕܐܬܘܪ̈ܝܐ، ܟܠܐ ܣܘܢܝ̈ܐ، ܐܢ ܗܕܟܐ ܝܠܗ ܓܪܓ ܐܢܐ ܐܩܠܝܡ̈ܐ ܓܪܓ ܗܘܝ ܪܒܐ. ܬܠܬܐ plus، ܩܕ ܗܘܝܐ federalism، ܠܐ ܗܘܝܐ ܚܕ. ܒܢܝ̈ ܐܘܡܬܝ، ܠܐ ܡܪܝܚܢ ܪܒܐ، ܡܢܕܪܫ ܓܘ ܕܐܢܐ ܥܕܢܬ̈ܐ ܕܢܝܣܢ ܝܘܚ، ܐܘܦ ܐܢܐ ܒܚܫܒܢ ܥܡܐ ܐܫܘܪܝܐ، ܐܚܢܢ ܫܒܬܐ ܕܚܘܪܙܐ ܕܥܒܪ ܓܘ ܚܪܬܐ ܕܚܘܪܙܐ ܡܘܬܒܚ ܒܘܬ ܢܝܣܢ ܙܡܪܬܐ، ܘܙܐ ܫܢܬܐ ܚܕܬܐ ܐܫܘܪܝܬܐ ܡܢܕܪܫ ܒܪܝܟܬܐ ܩܬܘܟܘܢ، ܚܘܪܙܐ ܕܒܬ ܗܠ ܙܐ ܐܗܐ ܒܪܟܚ ܠܗ ܩܬܘܟܘܢ ܫܢܬܐ ܚܕܬܐ ܐܫܘܪܝܬܐ، ܘܥܡܐ ܐܫܘܪܝܐ ܟܡܐ ܕܢܛܪ culture، ܘܥܕܬܢ ܘܡܪܕܘܬܢ، ܐܢܐ ܒܬ ܡܝܬܝ ܠܢ ܚܝܠܐ ܦܘܠܝܛܝܩܝܐ ܘܚܝܠܐ ܐܩܠܝܡܝܐ، ܘܐܬܘܪ ܒܬ ܡܕܥܪܝ ܠܗ ܒܕܝܪܐ. ܒܢܝ̈ ܐܘܡܬܝ، ܐܝܩܪܐ ܕܗܡܙܡ ܠܝ ܥܡܘܟܘܢ، ܘܗܠ ܚܘܪܙܐ ܕܫܒܬܐ ܒܬ ܝܠܦ ܫܘܚ ܘܫܠܡܐ، ܘܦܘܫܘܢ ܒܫܝܢܐ.